ມາສົ່ງພີ່ນ້ອງຜູ້ປັນແຮງສື່ຂ່າວແຊນວິດີໂອຂອງທາງເສັງນີ້ຄະເນາະ. ມື້ນີ້ກໍແມ່ນຍາມໃນວັນທີ 23 ເດືອນທັນວາ 2025 ນີ້ຄະ. ບຸນດາໃນລາຍການຂ່າວຄະ ຕອນນີ້ໄດ້ກໍດຽວຕັ້ງຂ່າວງາວກ່ຽວກັບເລື່ອງ ຊຶກວານີ້ຄະເນາະ ເຕອຶດພັກຕູແລ່ນດິນ ກຶດການຕໍ່ສົ່ງໂຄກຸນຕາ 3 ເດືອນນີ້ຄະ. ດຽວຕັ້ງຂ່າວງາວໃນເສຍກໍມາຝາກຕອນປັນພີ່ນ້ອງເຂົາກວ່ານີ້ຄະ. ຊຶກວາ UWSA ນີ້ຄະ ເຕອຶດພັກຕູຂ້າມແດນດິນປາງຊາງ ອັນຕິດຈັບກັນຕັ້ງເມືອງແຂ ເຕອຶດການຄ້າຂາຍຕໍ່ໂຄກຸນຂ້າມພັກຕູແດນດິນຊົ່ວຄາວ ໃນຫ້ອງການຂ່າວຂອງຊຸມຊຶກວາ ປືນເຜົາກວ່າເມື່ອໃນວັນທີ 20 ເດືອນອອກໂທເປີໃນນັ້ນແຫຼະ. ພັກຕູຂ້າມແດນດິນເມືອງແຂ ແລະ ປາງຊາງໃນ ເຕອຶດແຕ່ເດືອນໂນເວັມເປີ ເດືອນທີ 1 ກວ່າ ໃນວັນທີ 1 ກວ່າເສຍແລະ ເຄິ່ງຄາວທາງ 2 ເຖິງ 3 ເດືອນເສ ເຕເມກໍ່ສ້າງເຮັດການມ່ວນແມ່ໃຫ້ຄືຊັ້ນເລີເກົ່າ ວ່າໃນຄະ. ພະນັກເຈົ້າໜ້າທີ່ທັບຊຶກວາ UWSA ປືນເຜົາອອກເປັນທາງການໄວ້ວ່າ ໃນຄາວທາງມ່ວນແມ່ກິກລານທີ່ພັກຕູຂ້າມແດນດິນຢູ່ໃນ ການຄ້າຂາຍອັນຂ້າມຈ້ອມແດນດິນແທ້ກໍເຕໄດ້ກຶດລືໄວ້ຊົ່ວຄາວ ກ້ວຍກາ ຄ່າການຕໍ່ສົ່ງໂຄກຸນອັນເຈົ້າການປ້າຍໝາກມີເຂົາເຮັດໄວ້ຢູ່ນັ້ນແຫຼະ ແລະ ຄົນເຊິ່ງເຮັດການຢູ່ທີ່ໂຄງການຫຼວງເຊິ່ງນັ້ນແທ້ກໍເຕປັນເຂົາອອກຢູ່ ວ່າໃນຄະ. ແລະ ຮູ້ວ່າຄົນເຊິ່ງກ່ຽວຂ້ອງກັນຕັ້ງຫ້ອງການຝ່າຍຄ້າຂາຍຈ້ອມແດນດິນນັ້ນ ເຕໄດ້ກວ່າສືບເຮັດການທີ່ເສັ້ນທາງໝາຍ 200 ອ່ອງທີ່ອັນຊຶກວາມັກໝັ້ນຕຳວາງໄວ້ປັນ ວ່າໃນຄະ. ເຈົ້າກາວຽງແສນວີ ອັນຕໍ່ຕ່າງຄົນ ແລະ ໂຄກຸນ ລັດກວ່າມາຕາຂີ້ເຫຼັກ ເມືອງລາ ປາງຊາງ ກຸນດົງແສນວີ ລັດກວ່າທາງສື່ຂ່າວຜູ້ເຖົ້າເຂົາວ່າ ເສັ້ນທາງເຂົ້າອອກທີ່ປາງຊາງໃນມັນນຳໜາຄະ ບາງເສັ້ນໃນເປັນພ້ອງເຂົາຕຶກແມ້ເສັ້ນທາງເຂົາ ຕາການຕໍ່ສົ່ງໂຄກຸນເຂົ້າອອກທີ່ເຂົາແທ້ ປ້ອງປັນເງິນໄດ້ຈ້ອມກິກເຂົາໃນ ກວ່າມາໄດ້ງ່າຍຢູ່ ວ່າໃນຄະ. ພື້ນທີ່ໜ້າດິນຊຶກວາກຸມກຳໃນຕິດຈັບກັນຕັ້ງໄວ້ທາງເມືອງແຂເສຍແລະ ມີພັກຕູຂ້າມແດນດິນຢູ່ສີ່ອ່ອງທີ່ ພັກຕູຂ້າມແດນດິນ ລານມົງອາ ໃນກໍຍາມຍາວພາຍເມືອງແຂຫ້າມ ອຳປັນຕໍ່ຕ່າງໂຄກຸນເຂົ້າເສຍແລະ ອຶດໄວ້ປອງໜຶ່ງໃນຄະ. ປົນມາເມື່ອເດືອນກັນຍາວັນທີ 8 ນັ້ນກໍພາຍຊຶກວາ ຢາມເອົາຢາເມົາກຳອັນທີ່ໄດ້ນັ້ນສົ່ງປັນທີ່ປະລິກເມືອງແຂ ຜ່ານພັກຕູຂ້າມແດນດິນເມືອງແຂ ເມືອງມານ ລານມົງອາ ໜ້າທີ່ເຂົາກຸມກຳນັ້ນປອກໜຶ່ງເໝືອນກັນໃນຄະ. ອັນນີ້ກໍເປັນລອງຕົງໜຶ່ງຕັ້ງຝ່າຍທັບຊຶກວາໃນຄະເນາະ. ເບິ່ງຢາມັນອັນຕັ້ງຝ່າຍທັບຊຶກວາເຂົາ ປິກອຶດຫຼານໃຫ້ກໍໄດ້ເປັນເຂົາໄດ້ມີ ຕາມີຕັ້ງເຂົາຫືມນັ້ນມີໂຄເຂົາຫືມ ເຕເປັນຈັ່ງໃດໃນຄະເນາະ. ຈະວ່າຕັ້ງຝ່າຍເມືອງແຂມີບຍັນຊິແລະປິກອຶດເຕັມໃຈດັ່ງເກົ່າໃນຄະ. ສືບສຽນແນວຄະ ຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງໜຸ່ມຊາຍອັນເປັນຄູສອນຫຼີກທາງອອນລາຍທີ່ວຽງຕົນຕີ ຫາຍຫຼາຍກວ່າ 10 ວັນແລ້ວໄປຫັນໂຕຄືນໃນຄະ. ໜຸ່ມຊາຍອາຊາກ 28 ປີ ຢູ່ທີ່ປອກກຽງກີສຸ ວຽງຕົນຕີ ຈຶ່ງໄດ້ປະຈານຫາຍຫຼາຍໄວ້ເຄິ່ງຄາວທາງ 10 ວັນ ຕໍ່ເຖິງວັນມື້ນີ້ກໍໄປປອກມາເຮືອນຄືນ ກົນເຮືອນໄມ້ໃຈໄມ້ຄໍໄວ້ໃນຄະ. ມັນຊາຍຊື່ຮ້ອງວ່າ ໂກເຢຕູລາອອງໃນຄະ ຮ້ອງອາກູ ເຮັດການສອນເດັກນ້ອຍອອນລາຍເສຍແລະຫາກິນລ້ຽງຕ້ອງທີ່ເຮືອນໄວ້. ມັນຊາຍລັດກົນທີ່ເຮືອນວ່າເຕກວ່າທາງນອກກຳໜຶ່ງໃນເສຍແລະຫາຍກວ່າເມື່ອໃນວັນທີ 12 ເດືອນທັນວາ 2025 ເຂົ້າຍາມກາງໃນ 11 ໂມງນັ້ນໃນຄະ. ຄົນຈຳໃຈໂກເຢຕູລາອອງ ລັດກວ່າທາງສື່ຂ່າວຜູ້ເຖົ້າເຂົາວ່າ ຈອມຫາລາຍປໍເຈວຄະ CCTV ໃນປອກເຊິ່ງໃນກໍຫາຕົວຢູ່ອຳໄດ້ຮູ້ຊ້ຳສັງ ເຖິງວັນມື້ໃນອອກເຮືອນກວ່າເສຍແລະຫາຍກວ່າເຊິ່ງນັ້ນກ້ວຍ ຕັ້ງເຮືອນກໍອຳມີບັນຫາສັງ ອຳຜິດມໍສັງກັນ ພໍແຕ່ວ່າມັນຕັ້ງໃຈປາຍໃນຈຶ່ງຊ້ຳອຳເອົາໂຄຂອງເງິນຄຳເຊິ່ງໃນກວ່າສັງເສຍແມວ ວ່າໃນຄະ. ຄົນເຮືອນຈອມຫາເມືອງໜັງທີ່ກຽງສອນດິກປະລາຮິຕາ ກຽງໝູນເຈົ້າ ແລະ ຮິມພ້ອມຕົນທີ່ເຊິ່ງໃນກໍອຳທົບຫັນ ຄົນເຮືອນເປັນອັນໄມ້ໃຈຕາຍຫືດິບຫື ອຳໄດ້ຮູ້ຂ່າວງາວ ເບິ່ງລົງ ໂກຍາຕີກວ່າເພື່ອການສຶກເສຍແລະໃຈຂຶ້ນໜ້າສຶກກຳດຽວ ເຊິ່ງໃນກ້ວຍ ວ່າໃນຄະ. ໃນວັນທີ 14 ເດືອນທັນວາ 2025 ນັ້ນ ຊາຍໜຸ່ມອ່ອນອາຍຸດຶກໄດ້ 20 ປີປາຍ ລູກທີ່ວຽງກຽງຕຸງ ຈຶ່ງໄດ້ປອດອອກເສຍ ອັນເຕປອກເມືອຄືນເຮືອນ ອັນມີທີ່ວຽງໝາກເອຕາຢາ ເມືອງໄທປະຈານ ມັນຊາຍຫາຍກວ່າພ້ອງຮອດເຖິງໃນເກວຽງນ້ຳຈາງ ລອຍແຫຼມ ເຖິງວັນມື້ໃນກໍໄປທົບຫັນໂຕຄືນເໝືອນກັນໃນຄະ. ເງົາລາຍບ້ານເມືອງອຳດີເຊິ່ງໃນ ລູກອ່ອນຊາຍ ລູກອ່ອນຍິງກໍມີເພນຳ ໃກ້ຫາຍໜາຄະ ເພການລັກຄົນ ຄ້າຂາຍຄົນ ໂຫຍຮ້ອງກວ່າເຮັດການແກ້ແພນຕີຫຍອບກວ່າເພື່ອການສຶກເສມເຊິ່ງໃນ ກໍເປີໃນ ຢູ່ທີ່ພໍ່ແມ່ກຸມດ້ວຍເສຍແລະໃຫ້ພັງດ້ວຍລູກເຜົາລ້າງມັນດີໆໃນຄະ. ກ່ຽວກັບເລື່ອງໃນເສຍແລະນາງຍິງຈອຍແຖມສູນໃດສູນເປັນຄົນລັດກວ່າທາງສື່ຂ່າວຜູ້ເຖົ້າເຂົາວ່າ ໄດ້ຫັນແຈ້ງແລ້ງດີວ່າ ເງົາລາຍພື້ນທີ່ໃນອຳມີລອງຫອມລົມຕອນຕາຄົນເມືອງຕັ້ງເສັງ ອຳວ່າເລັກໃຫຍ່ໜຸ່ມເຖົ້າ ຍິງຊາຍຕັ້ງເສັງ ເຕເປັນຍ້ອນເປີລອງຊຶກລອງເສີ ອຳນັ້ນເງົາລາຍປ້າຍໝາກມີ ອຳນັ້ນຢາເມົາກຳເຕສ້າງກ່ຽວຂ້ອງກັນທັງເສັງ ວ່າໃນຄະ. ເພາະເງົາລາຍວັນເມືອງອຳນິມອຳເຊົາໃນຢາເມົາກຳເລື່ອງນຳ KTV ຮ້ານກິນເກຍກໍເລື່ອງນຳ ການຫຼອກແລ່ນກິນເງິນແກ້ວແພນກໍເລື່ອງນຳ ຄົນໜຸ່ມລ້ວນເມືອງໃຕ້ໃກ້ຫາຍ ກຳພ້ອງຖືກເອົາກວ່າຂາຍກິນ ກຳພ້ອງກວ່າເຮັດການຕີປາງຕອກປາງລອງ ຈອມເວງໃຫຍ່ເວງຫຼວງ ບາງກໍກໍຫັນຄືນ ບາງກໍກໍອຳຫັນຄືນໃນຂະ. ໂອເຄ ນີ້ກໍເປັນຂ່າວງາວຄົນຫາຍໃນຂະເນາະ ທີ່ເວງຕົນຕີໃນຂະ ກໍພະຍາຍາມຕອນດຽວໃນໄລ່ໂກປະດັງຊຶກມານັ້ນຂະເນາະ ແລ້ວກໍໄລ່ໂກປະດັງຊຸມເຂແກ້ວແພນ ແລ້ວກໍຄົນສູ່ຊາມກິນຢາເມົາກຳ ຜູ້ລະຄົນຈົນ ຈຶ່ງໃນກໍໄລ່ໂກປະໃນຂະ ຍ້ອນນັ້ນແຫຼະ ພີ່ນ້ອງເຂົາພັງຢູ່ພັງກິນກັນໃນຂະ. ສືບສຽນແນວຂາຂຶ້ນມາຖ່ອມເຕີຍຂ່າວງາວກ່ຽວກັບເວລອງ ຕັບກາງຫາຊຶກມານປ່ອຍໝາກເສີໃນເອີງຕໍ່ສ້າງໃນຂະ. ຕັບຊຶກມານເອົາເຮືອບິນເກັດໄຟຕາປ່ອຍໝາກຫຼວງສອງລູກລົງໃສ່ມານຈານເອີງຕໍ່ສ້າງ ຈະເວງກຽກແມ ຈຶ່ງໃຕ້ປອດຫ້ອງ ໃນພື້ນທີ່ອັນຕັບຊຶກ SSPP ເຂົາກຸມກຳໄວ້ນັ້ນເສຍແລະ ມີຄົນບາດເຈັບຊ້ອມສອງກໍໃນຂະ. ເມື່ອໃນວັນທີ 22 ເດືອນທັນວາ 12 2025 ໃນຕອນຍາມຫົວໜ້າເຈົ້າເມືອງໄປແລງ 12 ໂມງ 20 ມິນິດນັ້ນ ມີເຮືອບິນເກັດໄຟຕາຊຶກມານມາປ່ອຍໝາກຫຼວງ ນ້ຳໜັກ 250 ປອງ ຕາສອງລູກລົງໃສ່ ທີ່ໃນມານຈານ ໃນພື້ນທີ່ຊຶກໃຕ້ກຸມກຳນັ້ນເສຍແລະ ເຮືອນເຢຄົນເມືອງໄດ້ລຸກວາຍຕັ້ງນຳເສມກາ ເຕີຍາຄົນເມືອງໃນພື້ນທີ່ໄດ້ບາດເຈັບຊ້ອມແທງໃນຂະ. ກ່ຽວກັບເລື່ອງໃນເສຍແລະ ຄົນເມືອງໃນພື້ນທີ່ລາດວ່າ ໃຈເຂົາໄດ້ຍິນສຽງເຮືອບິນແຜວມາ ແລ້ວກໍໄດ້ຍິນສຽງໝາກຕົກແຕກຕາສອງກຳ ກໍວາຍນັ້ນຈັ່ງໄດ້ຮູ້ວ່າມາປ່ອຍໃສ່ທີ່ມານຈານຂະ. ເຕີຍາຄົນຢູ່ຂະ ກ້ວຍກະອຳມີຄົນຕາຍ ມີຄົນບາດເຈັບສອງກໍກ້ວຍໃນຂະ. ເຮືອນເຢກໍໄດ້ລຸກວາຍກວ່າສີ່ຫຼັງຂະ ອອກຄົນບາດເຈັບໃນປະດັງລູກອ່ອນອາຍຸ 9 ຂວບຕາໜຶ່ງກໍ ແລະ ຜູ້ຍິງອາຍຸ 35 ປີກໍໜຶ່ງ ລາດນີ້ນັ້ນໃນ. ໃນວັນທີ 11 ເດືອນທັນວາ 12 2025 ປົນມານັ້ນກໍ ໃນຄາວຍາມວາຍວັນ 1 ໂມງ 30 ມິນິດນັ້ນ ເຮືອບິນເກັດຂອງຊຶກມານມາປ່ອຍໝາກສາຍທີ່ຮິມຕະປາງເຊົາຊຶກໃຕ້ SSPP SSA ທີ່ລອຍເຢັນນັ້ນໜຶ່ງລູກ ປ່ອຍໃນວານຕໍ່ສ້າງນັ້ນແທງໜຶ່ງລູກເສຍແລະ ເຕີຍາຈັນລອບສາລາ ຈ້ອງຫ້ອງລຸແລ້ວຕັ້ງນຳເສຍແລະ ເຮືອນເຢລຸກວາຍສອງຫຼັງ ລອງຕຸ້ມເຕີຄົນເມືອງໃດກໍມີໃນຂະ. ເອີງຕໍ່ສ້າງໃນທີ່ຢ່ານໄກກັນນາງເວງກຽກແມ ໝອກ 41 ຫຼັກເສຍແລະ ເປັນເສັ້ນທາງອັນຕັບຊຶກຕາງແຖນໃຫຍ່ເຂົາໃກ້ໆລັດຜ່ານກວ່າມາຢູ່ຕາເສ ເປັນໜ້າທີ່ອັນຕັບຊຶກ SSPP SSA ເຂົາຕ້ອງໜຶ່ງກຸມກຳປັກເຊົາໄວ້ໃນຂະ. ດຽວໃນວັນທີ 1 ເດືອນອອກໂທເບີນັ້ນມາ ຕໍ່ພໍເຖິງໃນວັນທີ 22 ວັນມື້ໃນ ຍ້ອນເບີດັບກາງຫາຊຶກມານໃກ້ໆປ່ອຍໝາກສາຍໃນວານ ແລະ ເວງອັນຊຶກປະລອງແຖນໃຫຍ່ຕຶກກຸມກຳໄວ້ເຊັ່ນນັ້ນເສ ເຮັດໃຫ້ມີຄົນລຸຕາຍກວ່າຍອມ 41 ເກາະ ໃນນັ້ນປະດັງຫຼວນ 13 ເກາະ ແລະ ບາດເຈັບ 67 ເກາະ ໃນນັ້ນປະດັງຫຼວນ 15 ເກາະໃນຂະ. ອັນນີ້ກໍທາງຝ່າຍຊຶກມານແນ່ເນາະ ອັນໃນພື້ນທີ່ເຊັ່ນໃນຂະ ທາງຝ່າຍ SSPP ເຂົາກຸມກຳໄວ້ໃນຂະ ກໍປ່ອຍໝາກສາຍທີ່ໃນໃນຂະເນາະ. ກ້ວຍກະທາງຝ່າຍຊຶກມານໄດ້ກໍທີ່ມັກໝັ້ນວ່າເປັນໃນພື້ນທີ່ອັນ TNLA ເຂົາກຸມກຳ ແລະ ອັນ TNLA ເຂົາຮ້ອງວ່າ ເຕເອົາໃນພື້ນທີ່ເຊັ່ນໃນເປັນເມືອງປະລອງ ເຈເມືອງປະລອງເຂົານັ້ນໃນກໍວ່າໄດ້ຢູ່ໃນຂະເນາະ. ໃນວານເຮືອນເຢຄົນເມືອງເຊັ່ນໃນແຕ່ກໍທາງຝ່າຍ SSPP ຕຽມເຂົ້າຢູ່ເຊົາໜັງເກົ່າ ປອກກຳໄດ້ແທ້ໃນຂະເນາະ ເຕມີຄົນເມືອງກ້ວຍໃນຂະ. ຊຶກມານໃນຂະເນາະ ກໍຂັດໃຈປ່ອຍໝາກຕຶກຢື້ຮາວແຮງໃນຂະ ວາຍເສ ໃນເດືອນອອກໂທເບີມາໃນ ຊຶກມານຂັດໃຈປ່ອຍໝາກໃສ່ໃນພື້ນທີ່ອັນ TNLA ເຂົາກຸມກຳຮາວແຮງໃນຂະເນາະ. ເມື່ອເອນານຫຼົງເຂົາກໍອັນເຂົ້າຕຶກໄລ່ຂຶ້ນໃນພື້ນທີ່ແທງຫຼາຍເຈເວງນັ້ນຂະເນາະ. ກ້ວຍກະເພາະວ່າຈຳເຖິງປາງເລືອກຕັ້ງມາໄດ້ກໍປາງຕຶກໃນທາງຝ່າຍຊຶກມານ ເຕກຶດຢັ້ງຢູ່ຫື ອຳນັ້ນກໍໄດ້ສືບຕຶກຫື ໃນອັນໃນເຮົາຄາໂລໄລເປີດດ້ວຍກໍຈ້ອມກັນແທງໃນຂະ. ເອົາຫາກຳດຶກສະແນກໍຍິນຊົມນັບຍອມກົງມົນເຖິງພີ່ນ້ອງຜູ້ກຳແຖມປັນໃຫ້ເຮົາເຂົ້າທາງສຽງຢູ່ຂະ. ຍິນຊົມນັບຍອມຢ່ານຳເສ ຂາວໃຈກໍລຽມາສົ່ງຂະ.